ຫຼັກປະຕິບັດຈິງໆ ໃຫຍ່ໆມັນເລີຍນັ້ນນະ ຫຼັກໆມັນເລີຍນັ້ນນະ ກໍຄືສະຕິປັດຖານສີ່ນີ້ແຫຼະ ລົມຫາຍໃຈນີ້ໜຶ່ງເດ້ລະ ແມ່ນບໍ່ລະ? ນັ້ນແຫຼະ ອັນອື່ນໆລ້ວນແລ້ວແຕ່ມັນເປັນມາແລ້ວ ເພິ່ນກໍເລີຍຕ້ອງສອນປັບໃສ່ກັນຊື່ໆດອກ ທັງໄອ້ອະສຸພະ 10 ຫຼືກະສິນ 10 ໝູ່ນີ້ ຮູບປະຊານສີ່ ອະຮູບປະຊານສີ່ ກັບອາຫາເຣປະຕິກູນສັນຍາໜຶ່ງ ເປັນກຳມະຖານ 40 ແຕ່ວ່າທັງຫຼາຍເຫຼົ່ານີ້ເປັນນ້ອງຂອງອານາປານະສະຕິ ເຫັນບໍ່? ການຈະເລີນອານາປານະສະຕິ ບຸກຄົນຜູ້ທຳໃຫ້ບ່ອຍ ຜູ້ທຳໃຫ້ມາກ ທຳໃຫ້ຊິນ ທຳໃຫ້ເປັນໂດຍຍານ 100% ຂອງຊີວິດ ເຂົາເພິ່ງໄດ້ອະລະຫັນຕະຜົນໃນຂະນະທີ່ມີຊີວິດ ນີ້ທີໜຶ່ງ ເຂົ້າໃຈບໍ່ນີ້? ຜູ້ທຳລົງມາປະມານ 75% ໃນຂະນະທີ່ມີຊີວິດຢູ່ ເຂົ້າໃຈບໍ່ນີ້? ໃນຂະນະທີ່ມີຊີວິດຢູ່ ເຂົາເພິ່ງໄດ້ອະລະຫັນຕະຜົນໃນຂະນະທີ່ກ່ອນສິ້ນໃຈ ຫຼືສິ້ນໃຈກໍໄດ້ອະລະຫັນຕອນນັ້ນ. ບາດນີ້ຢ່າງນ້ອຍ ບຸກຄົນຜູ້ທຳປະມານ 50% ເຂົາເພິ່ງໄດ້ເຂົ້າສູ່ອະນາຄາມີ. ບໍ່ທຳມະດາເດ້ ຢາກວ່າລະ ນີ້ ອັນແນວທີ່ມາແນະນີ້ກໍບໍ່ແມ່ນເຮົາຄິດເອົາເອງ ຂອງເພິ່ນເບິດ. ອີກຢ່າງໜຶ່ງ ເຮົາກະທົດສອບທົດລອງດ້ວຍຕົນເອງແລ້ວ ເວົ້າໃຫ້ຟັງ ຢ່າຕ້ອງເຊື່ອ ຢ່າເຊື່ອ ເຂົ້າໃຈບໍ່? ຕ້ອງໄປທຳເອົາເອງ ຕ້ອງໄປສຳຜັດຮູ້ສຶກດ້ວຍປະສົບການຕົນເອງ ປະສົບພົບເຫດດ້ວຍຕົນເອງ ແມ່ນບໍ່? ບໍ່ໃຫ້ເຊື່ອເດ້ນີ້. ຖ້າເຊື່ອກໍບໍ່ມີປັນຍາ ບໍ່ມີສະໝອງ ພວກປັນຍາອ່ອນເບິດລະ ພວກເຊື່ອເອົາຊື່ໆນີ້ເນາະ. ກໍເຮັດລອງເບິ່ງຕົວະ ມັນເປັນຈັ່ງໃດອີ່ຫຼີເບິ່ງກະນາ ກູເຮັດເບິ່ງກະນາ ກໍໄປເຮັດເບິ່ງຕົວະ ແມ່ນບໍ່ລະ? ອັນນີ້ຟັງແລ້ວກໍບໍ່ແມ່ນດອກ ບໍ່ແມ່ນສ້າງແມ່ງເດ້ ຈັ່ງຊັ້ນແຫຼ້ວ. ໂອ້ ແມ່ນອີ່ຫຼີເດ້ ເຈົ້າຂອງບໍ່ເຄີຍເປັນ. ໂອ້ຍ ພວກບໍ່ມີສະໝອງໂລດເດ້ເຮົາເນາະ. ສູບໍ່ທັນໄດ້ປະສົບພົບເຫດດ້ວຍຕົນເອງ ບໍ່ໄດ້ມີປະສົບການດ້ວຍຕົນເອງ ບໍ່ເຂົ້າສູ່ຄວາມຮູ້ສຶກຈິງໆຂອງຕົນເອງ ຊິເອົາອີ່ຫຍັງມາຢືນຢັນກັບໃຜເນາະ? ເອົາຜູ້ອື່ນມາຮັບຮອງ. ສ່ວນມາກຖຽງກັນເອົາຜູ້ອື່ນມາຮັບຮອງເນາະ ອົງນັ້ນວ່າ ອົງນີ້ວ່າ ນັ້ນ ຈັ່ງຊັ້ນຕົວະ.